ཡ་ཇུ་ལེ། དེ་ནས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་རིང་ཡང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་མདང་ནང་ཞག་དང་ཙོགས་ལ་དེ་ནས་ང་དང་ག་སློབ་ཚན་རྒྱལ་སྲས་ལག་ལེན་37མ་ཞུན་ཅིག་དང་ཡོངས་ཏེ་ནོག། ད་མདང་ཨི་ལྟ་ག་ང་དང་ཞུ་ཚར་ཁན་ནང་བཞིན་ཧ་ལེ་ད་སྐྱེས་བུ་འབྲིང་གི་ལམ་མི་སྐོར་ལ་མདོར་བསྡུས་མདོར་བསྡུས་བཅོས་ཏེ་ཞུས་ཏེ་ནོག། ད་དེ་རིང་ངས་འདི་ག་དེ་ནས་སྐྱེས་བུ་ཆེན་པོའི་ལམ་གྱི་སྐོར་ལ་ཞུ་ཆ་ཟིན། དེ་ཡང་དེ་ནས་ད་ང་དང་གོ་མའི་ས་བཅད་བཅོས་ན་གཞུང་དོན་དངོས་བཤད་པ་ལ་སྔོན་འགྲོའི་ཆོས་ལ་འཇུག་ཚུལ་དང་སྐྱེས་བུ་གསུམ་གྱི་ལམ་བསྟན་པ་ཟེར་ཏེ་ས་བཅད་གཉིས་ཡོངས་ཏེ་ན། སྔོན་འགྲོའི་ཆོས་ལ་འཇུག་ཚུལ་བོ་ལ་ང་དང་བདུན་ཡོད་དེ། དེ་བདུན་ཚང་མ་རེ་རེ་ནང་རེ་རེ་ང་དང་ཞུ་ཚར་ཏེ་ནོག་ཧ་ལེ། ད་སྐྱེས་བུ་གསུམ་གྱི་ལམ་བསྟན་པ་ཟེར་མཁན་པོ་ཅིག་སྐྱེས་བུ་ཆུང་ངུའི་ལམ་བསྟན་པ་དང་སྐྱེས་བུ་འབྲིང་གི་ལམ་བསྟན་པ་དང་སྐྱེས་བུ་ཆེན་པོའི་ལམ་བསྟན་པ་གསུམ་ཡོད་དེ་ནོག། ད་དེ་ནང་སྐྱེས་བུ་ཆུང་ངུའི་ལམ་བསྟན་པ་དང་སྐྱེས་བུ་འབྲིང་གི་ལམ་བསྟན་པ་གཉིས་མདང་ང་དང་ན་ཨེག་ལྟ་ག་ཞུ་ཚར་ཏེ། ད་དེ་རིང་ང་དང་སྐྱེས་བུ་ཆེན་པོའི་ལམ་བསྟན་པ་ཟེར་མཁན་པོ་གཉིས་ཡིན་ནོག་ཧ་ལེ། སོང་པ་སང་ན་ད་སྐྱེས་བུ་ཆེན་པོའི་ལམ་བསྟན་པ་ལ་གཉིས་པོ་ཅི་ནོག་ཞུ་ན། བསམ་པ་བྱང་ཆུབ་མཆོག་ཏུ་སེམས་བསྐྱེད་པ་དང་སྦྱོར་བ་བྱང་ཆུབ་ཀྱི་སེམས་བསྒོམ་པ། ཧ་ལེ། སོང་པ་སང་ན་སྦྱོར་བ་འོ་ད་བྱང་ཆུབ་ཀྱི་སེམས་བསྒོམ་པ་གཉིས་ཡིན་པས་ན། ད་དེ་རིང་ང་དང་བསམ་པ་བྱང་ཆུབ་མཆོག་ཏུ་སེམས་བསྐྱེད་པ་ཟེར་ཏེ་ད་ང་དང་སེམས་བསྐྱེད་སེམས་བསྐྱེད་ཞུ་ཆ་མིན་ན་འོ་དེ་སྐོར་ལ་ཞུ་ཆ་ནོག་ཧ་ལེ། ད་སོང་པ་སང་ན་འོ་ན་སེམས་བསྐྱེད་དེ་སྐོར་ལ་ཞུ་ཡན་པོ་ཅིག་ད་དག་ས་ང་དང་དེ་ནས་དངུལ་ཆུ་རྒྱལ་སྲས་ཐོགས་མེད་བཟང་པོས་ལག་ལེན་37མའི་ནང་རྩ་བ་ཅི་གསུངས་སེ་འདུག་ཞུ་ན། ཐོག་མེད་དུས་ན་བདག་ལ་བརྩེ་བ་ཡིས། མ་རྣམས་སྡུག་ན་རང་བདེས་ཅི་ཞིག་བྱ། དེ་ཕྱིར་མཐའ་ཡས་སེམས་ཅན་བསྒྲལ་བྱའི་ཕྱིར། བྱང་ཆུབ་སེམས་བསྐྱེད་རྒྱལ་སྲས་ལག་ལེན་ཡིན་ཟེར་ཏེ་ཧ་ལེ། སོང་པ་སང་ན་ཐོག་མེད་དུས་ན་བདག་ལ་བརྩེ་བ་ཅན། ད་དེ་ཅི་གསུངས་ཏེ་ནོག་ཞུ་ན། ཐོག་མེད་ཟེར་མཁན་པོ་ཅིག་ང་དང་སྐྱེ་བ་ཐོག་མ་མེད་པ་ན། ཧ་ལེ། ག་སྐྱེ་བ་ཐོག་མ་མེད་པ་ཡང་མིན་ན་ང་དང་སྲིད་པ་ཐོག་མ་མེད་པ་ན་འཁོར་བ་ཐོག་མ་མེད་པ་ན་ཞུ་ནོག། ད་འཁོར་བ་ཐོག་མ་མེད་པ་ཟེར་མཁན་པོ་ཅིག་ཅི་ཟེར་ཏེ་ནོག་ཟེར་ན་དུས་རྒྱུན་ན་ང་དང་སེམས་ཅན་ཐམས་ཅད་ཨ་མ་མ་གྱུར་པ་མེད་ཟེར་མཁན་པོ་སེམས་ཅན་ཐམས་ཅད་ང་དང་ཨ་མ་གྱུར་ཚར་ཏེ་ནོག། ང་དང་བཅོ་ཚར་ཏེ་ནོག་ཟེར་མཁན་པོའང་དེ་ན་དོན་དག་པོ་ནོག། ཅི་ཡ་ཟེར་ན་ང་དང་སྐྱེ་བ་ལ་གོ་མ་རང་ང་སྐྱེ་བ་འདི་ན་བླངས་པིན་ཟེར་ཏེ་ང་དང་འདི་ངའི་སྐྱེ་བ་དང་པོ་རང་ཡིན་ཟེར་ཤེས་ཤིག་ང་དང་འགོ་བཙུགས་ཤེས་ཤིག་ཡོད་མེད་ཀྱག། ཧ་ལེ། ང་དང་སྐྱེ་བ་གོ་མ་རང་ག་ཡིན་ཟེར་ན་མ་ན་ཐོག་མ་མེད་ཟེར་ནོག། ཐོག་མ་མེད་ཟེར་ན་ད་དང་པོ་དང་རྐྱང་པོ་འདི་ན་ང་དང་འགོ་འདི་ན་བཙུགས་ཏེ་ཟེར་ཤེས་ཡོད་མེད་ཀྱག། ང་དང་སྐྱེ་བ་གྲངས་སྐྱེ་བ་ལེན་ཅེས་པོ་ལ་མ་ན་གྲངས་ཀྱིས་མི་ལངས་པའམ་གྲངས་མེད་ཡིན་པ་སང་ན་ཐོག་མ་འདི་ཡིན་ཟེར་པ་སང་ན་ཐོག་མ་མེད་པ་ན། ད་ཐོག་མ་མེད་པ་ན་ང་དང་ཅི་བཅོས་ཏེ་ཡོད་ཀྱག་ཟེར་ན་སྐྱེ་བ་མང་པོ་ཞིག་ནན་ཏེ་ཡོད་ཀྱག། དེ་སྐྱེ་བ་རེ་རེ་ནན་ཙ་ན་ང་དང་ཨ་མ་རེ་རེ་ཡོད་ཀྱག། ང་དང་ཨ་བ་རེ་རེ་ཡོད་ཀྱག། དེ་ན་ཙོགས་ལ་ང་དང་ད་ག་ཁེ་ཏེ་ན་སྤུན་སྤུན་ཟླ་ཟེར་ར་ཙོགས་ད་ང་དང་མིའི་སྐྱེ་བ་ལེན་ཏེ་ན་འོ་ཟུག་རེད། ད་ཡང་དུད་འགྲོའི་རིགས་ལ་སྐྱེ་བ་ལེན་ཙ་ན་ཡང་མང་ཆེ་ལ་དུད་འགྲོའི་ནང་ཡིན་ན་ཟུག་གི་ང་དང་རྫུས་སྐྱེས་སྒོ་ང་ལ་སྐྱེས་པ་དྲོད་གཤེར་ལ་སྐྱེས་པ་མངལ་ལ་སྐྱེས་པ་ཡོང་ང་ནོག། ད་ང་དང་མངལ་དུ་ཡང་སྐྱེ་བ་མང་པོ་ཞིག་ལེན་ཏེ་ཡོད་པ་སང་ན་ག་མངལ་གྱི་སྐྱེ་བ་རེ་རེ་ལེན་ཙ་ན་རང་གི་ཨ་མ་ལ་བརྟེན་དགོས་ཟེར་པ་སང་ན་འོ་དེ་སྐྱེ་བ་ཐོག་མ་མེད་པ་ན་སྐྱེ་བ་མང་པོ་ཞིག་ནན་ཏེ་ཡོད་པ་སང་ན་མངལ་གྱི་སྐྱེ་བ་མང་པོ་ཞིག་ནན་ཏེ་ཡོད་པ་དེ་ཙ་ན་རང་གི་ཨ་མ་རེ་ཡོད་པ་སང་ན་དེ་ཨ་མ་ཚང་མ་ཁེ་ཏེ་ནང་ང་དང་ཧ་ལེ་བདེན་པའི་དེ་ནི་ང་དང་ཚེ་འདིའི་ང་དང་ཨ་མས་ང་དང་ག་ཟུག་གི་བརྩེ་བའི་ཀུན་ནས་བསྐྱངས་ཡོད། བྱམས་པས་ག་ཟུག་གི་སྐྱོང་ངད། འོ་དེ་ན་ཙོགས་ལ་འོ་སྐྱེ་བ་སྔན་མའི་ཨ་མ་རྣམས་ཀྱིས་ཀྱང་འོ་ང་དང་བསྐྱངས་ཏེ་འོ་ང་དང་དོན་དག་རང་སྲོག་བློས་བཏང་དགོས་ནའང་བཏང་སྟེ་འོ་རང་གི་དེ་ནི་བདེ་བ་སྐྱིད་པོ་དང་བདེ་བ་ཙམ་ཞིག་ཡོད་ན་ཡང་དེ་ཚང་མ་དོར་དགོས་ན་ཡང་དོར་ཏེ་འོ་ཨི་ཟུག་གི་བརྩེ་བས་བསྐྱངས་ཏེ་ང་དང་ཕན་ཐོགས་རྒྱ་ཆེན་མོ་ཞིག་བསྒྲུབས་ཏེ་ཡོད་པ་སང་ན་ང་དང་ག་ཁེ་ཏེ་ན་སེམས་ཅན་ཐམས་ཅད་བཀའ་དྲིན་ཆེན་མོ་ནོག། སེམས་ཅན་ཐམས་ཅད་ལ་ཨང་བ་ཕན་མ་ཐོགས་ན་གནོད་སྐྱེལ་དགོས་ས་མ་ནོག་ཟེར་མཁན་ནི་དོན་དག་པོའང་དེ་ན་གསུངས་ཏེ་ནོག་ལེ། སོང་པ་སང་ན། ཐོག་མ་མེད་པའི་དུས་ན། བདག་ལ་ཟེར་ན་ང་ལ་ཧ་ལེ་མདོར་བསྡུ་ན་སྐྱེ་བ་ཐོག་མ་མེད་པའི་དུས་ན་ང་ལ། བརྩེ་བ་ཡིས་ཧ་ལེ་འོ་ང་ལ་བརྩེ་བས་བསྐྱངས་པའི་ངའི་དྲིན་ཅན་ཨ་མ་རྣམས་ཀྱིས་ཟེར་ཏེ་ནོག་ད་ལེ། འོ་སོང་པ་སང་ན་ད་ཁོང་ཚང་མ་ཟེར་ནོག། མ་རྣམས་སྡུག་ན་རང་བདེས་ཅི་ཞིག་བྱ། འོ་ཁོང་ཚང་མ་ཅ་བོར་ཏེ་ང་རང་གཅིག་པོ་ཐར་པའི་གོ་འཕང་ཅིག་ཐོབ་ན་བསམ་པའི་བསམ་བློ་ཁུར་ན། ང་རང་གཅིག་པོ་ལ་སྐྱིད་པོ་ཞིག་ཡོང་ན་བསམ་པའི་བསམ་བློ་བཏང་ན་ད་ག་ཁེ་ཏེ་ན་ད་ཁོང་ཚང་མ་སྡུག་བསྔལ་གྱིས་མནར་བཞིན་པའི་སྐབས་ལ་ང་རང་སྐྱིད་པོ་བཙལ་ཏེ་ང་རང་སྐྱིད་པོ་བྱོན་འདུག་ན་ད་རང་གི་བདེ་བ་ད་དེ་ཅི་ཕན་ཐོགས་ཤིག་ཡོད་ཀྱག། དེ་ག་མི་བསམ་བློ་བཏང་ཤེས་མཁན་ཅིག་གི་ལས་ཤིག་ཡིན་ནོག་ཟེར་ཏེ་ནོག། དུས་རྒྱུན་ན་ང་དང་ལམ་རིམ་མི་ཕྱག་དཔེ་ཀུན་ནི་ནང་ཨེ་ནི་དེ་དཔེ་ཡ་ཅི་བོར་ཏེ་ཡོང་འདུག་ཟེར་ན་ག་དཔེར་ན་ཕྲུ་གུ་ཞིག་རང་གི་ཨ་མ་ཧ་ལེ། རང་གི་ཨ་མ་རྒྱ་མཚོ་ཙོགས་ཤིག་ཡང་མེད་ན་རྫིང་ཙོགས་ཤིག་ཆུ་ཡི་ནང་བུད་དེ་པད་ཀུ་ཅོ་ཀ་ལིང་བཏང་ཅིག་སྡུག་བསྔལ་གྱིས་མྱངས་ཏེ་ཨ་ན་པད་སྲོག་ལ་ཡང་ཉེན་ཁ་ཡོད་དེ་ཅིག་ཤི་ཆ་སི་དེ་ནས་ག་ཚེར་ཁ་ཡོད་དེ་ཅིག་ཀུ་ཅོ་ཀ་ལིང་བཏང་ཅིག་འདུག་སྟེ་ཡོད་ན་ང་ཕིང་ང་སྲོག་སྐྱོབ་བང་ཟེར་ཀུ་ཅོ་བཏང་སྟེ་ན་ཕྲུ་གུ་ཕི་ལོག་པའི་ཀ་ན་རྫིང་ཡི་ཕར་ཀ་ན་ཨེ་ནི་གླུ་བཏང་ཅིག་གླིང་བུ་བཏང་ཅིག་འདུག་ན་འོ་དེ་ཕྲུ་གུ་ག་ཟུག་ཞིག་ཡིན་ནོག་ད། ག་ཡ་རབས་བཟང་སྤྱོད་ལྡན་པའི་ཡིན་ནོག་ག་ཡ་མ་རབས་སྤྱོད་ངན་ཅིག་ཡིན་ནོག། ཡང་མེད་ན་ནི་སློབ་སྦྱོང་རྣམ་དཔྱོད་ཅན་ཅིག་ཡིན་ནོག་ག་ཡ་ཅང་མི་ཤེས་མཁན་ཅིག་ཡིན་ནོག། སོང་པ་སང་ན་ད་ཨི་ཟུག་གི་ཕྲུ་གུ་ཐ་ཤལ་ཅིག་ཡོད་ན་ང་དང་ཧ་ཅང་སྐྱོ་བོ་ནོག་ཧ་ཅང་ཐབས་སྡུག་ཡིན་ནོག་ཞུ་ཡ་ནོག་པ། འོ་ད་དེ་ན་ཙོགས་ལ་རང་གི་ཨ་མ་ཅོ་ཚར་མཁན་ནི་ཨ་མ་ཚང་མ་འཁོར་བའི་སྡུག་བསྔལ་གྱི་མྱང་བཞིན་འཁོར་བའི་སྡུག་བསྔལ་གྱི་ནང་འཁོར་བཞིན་འོ་ཉི་མ་རེ་རེ་ནང་རེ་སྡུག་བསྔལ་གྱི་མྱོང་བཞིན་པ་སང་ཁོང་ཚང་མ་སྡུག་བསྔལ་ཡོང་ངིན་ཡོང་ངིན་ཅིག་རང་དེས་ཅི་ཞིག་བྱ། འོ་རང་ཉིད་གཅིག་པོ་སྐྱིད་པོ་འཚལ་ཏེ་རང་ཉིད་གཅིག་པོ་སྐྱིད་པོ་ཅོ་འདུག་ན་དེ་ད་ཅི་ཞིག་འདུག་ཟེར་དོ་ག་ཟུག་ཞིག་འདུག་ཟེར་དོ། སོང་པ་སང་ན་རང་དེས་ཅི་ཞིག་བྱ། དེའི་ཕྱིར་འོ་ད་རྒྱུ་མཚན་འོ་དེ་ལ་བརྟེན་ཏེ་ཟེར། དེའི་ཕྱིར་ཟེར་ན་རྒྱུ་མཚན་འོ་དེ་ལ་བརྟེན་ཏེ་མཐའ་ཡས་པའི་སེམས་ཅན་ཧ་ལེ། མཐའ་ཡས་པ་ཟེར་ན་མ་ན་ད་སེམས་ཅན་ཙམ་ཞིག་ཡོད་ཀྱག་ཟེར་ན་ང་དང་ཨི་ཙམ་ཞིག་ཡོད་ཀྱག་ཟེར་ཚད་བརྒྱབ་པ་ཉན་ཅེས་མེད་ཀྱག་ཧ་ལེ། ནམ་མཁའི་མཐའ་དང་མཉམ་པའི་སེམས་ཅན་ཟེར་ར་མིན་ནོག་ལེ། ནམ་མཁའི་མཐའ་ཟེར་ན་ནམ་མཁའ་ལ་ནམ་མཁའ་ཙམ་ཞིག་ན་ཚར་ཡོད་ཀྱག། མཐའ་མ་ཙམ་ཞིག་ཡོད་ཀྱག་ཟེར་ན་ནམ་མཁའ་ལ་མཐའ་མ་ཡོད་མེད་ཀྱག། ཨི་ཙམ་ཞིག་ཚུགས་པ་ནམ་མཁའ་ཡོད་ཀྱག། དེ་ན་འོ་ནམ་མཁའ་མེད་ཀྱག་ཟེར་ཅེས་ཞིག་ཡོད་མེད་པ་སང་ན་ནམ་མཁའ་ལ་མཐའ་མེད་མཁན་ནང་ཙོགས་ལ་སེམས་ཅན་ལ་ཡང་མཐའ་མེད་པ་སང་ན་སེམས་ཅན་པོ་ཅི་སོང་སྟེ་ནོག་མཐའ་ཡས་པ། འོ་རང་གི་ཨ་མ་ཅོ་ཚར་མཁན་ནི་སེམས་ཅན་ཀུན་ཅི་ནོག་མཐའ་ཡས་པའམ་གྲངས་མེད་པའམ་འོ་ཚད་བཟུང་མི་ཉན་ཅེས་ཞིག་ཡིན་པ་སང་ན་དེ་ཕྱིར་མཐའ་ཡས་པའི་སེམས་ཅན་རྣམས། བསྒྲལ་བྱའི་ཕྱིར། ག་རུ་བསྒྲལ་བྱའི་ཕྱིར། སྡུག་བསྔལ་ལ་བསྒྲལ་བྱའི་ཕྱིར། འཁོར་བ་ན་བསྒྲལ་བར་བྱ་བའི་ཆེད་དུ་ཟེར་ན། འཁོར་བ་ན་བསྒྲལ་བྱ་སི་དོན་དག་ག་ཟེར་ན། འཁོར་བ་ན་བསྒྲལ་བའི་ཕི་ཡ་ཟེར་ཏེ་ནོག། བྱང་ཆུབ་སེམས་བསྐྱེད། འོ་ད་འོ་དེ་དོན་དག་ང་དང་ཡང་སང་བྱང་ཆུབ་ཀྱི་སེམས་བསྐྱེད་དགོས་སོ། འོ་ད་ང་དང་ཧ་ལས་སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི་ཟེར་པོ་ཅིག་སེམས་སྐྱབས་འགྲོ། བདག་གིས་སྦྱིན་སོགས་བགྱིས་པའི་ཚོགས་རྣམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས། འོ་ང་འགྲོ་བ་སེམས་ཅན་ལ་ཕན་པའི་ཆེད་དུ་སངས་རྒྱས་ཀྱི་གོ་འཕང་ཐོབ་པར་ཤོག་ཟེར་ཏེ་ང་དང་བསམ་བློ་ངས་ཤོག་ཟེར་བསམ་བློ་གཅིག་པོ་མ་ཡིན་པ། ངས་སེམས་ཅན་ཐམས་ཅད་ཀྱི་དོན་དུ་སངས་རྒྱས་ཀྱི་གོ་འཕང་ཐོབ་པར་ལ་བརྩོན། དེ་ལམ་པའི་ནང་ང་འཇུག་ཡིན། དེ་ཆོས་ཉམས་ལེན་ཀུན་ངས་བརྩོན། འོ་ང་དེ་རིང་ནས་བཟུང་སྟེ་འོ་དེ་ལམ་པའི་ནང་ང་ཆེན་འགྲུལ་ཡིན་ཟེར་ཏེ་ནོག་པ། སོང་པ་སང་ན་བྱང་ཆུབ་སེམས་བསྐྱེད་ཟེར་པོ་ཅིག། འོ་བྱང་ཆུབ་ཀྱི་སེམས་ག་ཟུག་གི་བསྐྱེད་དགོས་ས་ནོག་ཟེར་ན། དག་ས་ང་དང་ང་རང་རང་གཅིག་པོ་སྐྱིད་པོ་བསམ་ན་ང་རང་རང་གི་དོན་དག་སྐྱིད་པོ་མ་གཏོགས་རྩ་ལ་མེད་ཀྱག། ང་རང་རང་སྐྱིད་པོ་ཡོང་ཅེས་སི་ལས་པོ་མེད་ནི་ཅོ་ཡ་མེད་ཀྱག། ད་སེམས་པོ་བསྐྱེད་བཏང་ན་ཧ་ལས་རྒྱ་ཆེ་རུ་བསྐྱེད་པ་ཟེར་ན་རྒྱ་ཆེ་རུ་བཏང་སྟེ། དཔེར་ན་ང་དང་སྔ་ལ་ས་སྐོར་10་ཤོང་ཅེས་སི་ང་དང་གྲྭ་བོ་ཞིག་ཡོད་ན་ད་དེའོ་ས་སྐོར་20་ཤོང་ཅེས་བཅོན་བསམ་ན་རྒྱ་བསྐྱེད་དགོས་ཏེ་ནོག་ལེ། ཨ་འོ་ཡམ་དོ་ན་རྩིག་པ་ཚང་མ་བཤིག་སྟེ་ཡང་བསྐྱེད། འོ་བསྐྱེད་པ་ཟེར་ན་ང་དང་རྒྱ་ཆེ་རུ་བཏང་སྟེ། མདོར་བསྡུ་ན་ང་དང་སེམས་བསྐྱེད་ཟེར་པོ་ཅིག་སེམས་པ་བོའང་རྒྱ་ཆེ་རུ་བཏང་སྟེ་རང་གཅིག་པོའི་དོན་དག་སྐྱིད་པོ་བཙལ་མཁན་མ་ཡིན་མཁན་སེམས་ཅན་ཐམས་ཅད་ཀྱི་དོན་དག་སྐྱིད་པོ་བཙལ་མཁན་ཅིག་བཅོ་ན་ང་དང་ཅི་སོང་སྟེ་ནོག། སེམས་བསྐྱེད་དེ་ནོག་ད། སོང་པ་སང་ན་ད་ང་དང་བསམ་བློ་ག་ཟུག་ཞིག་བཏང་དགོས་ཏེ་ནོག་ཟེར་ན། ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་ལ་ང་དོན་བཅོན། ཡིན་ནའང་དག་ས་དེ་དོན་བཅོ་ཅེས་སི་ཀོ་ནུས་པ་ནང་དེ་མཐུན་རྐྱེན་པོ་ང་ཅང་མི་ནུག། སོང་པ་སང་དེ་སུ་ཡ་འདུག་ཟེར་ན་སངས་རྒྱས་བཅོམ་ལྡན་འདས་ལ་འདུག། སོང་པ་སང་ན་སེམས་ཅན་ཐམས་ཅད་ཀྱི་དོན་བཅོ་ཅེས་སི་ཕི་ཡ་ང་སངས་རྒྱས་སི་གོ་འཕང་ཐོབ་དགོས་འདུག། འོ་དེ་དོན་དག་ང་སེམས་བསྐྱེད་ཡིན། འོ་དེ་དོན་དག་ང་ཆོས་དགེ་བ་སྒྲུབ་ཡིན། འོ་དེ་དོན་དག་ང་ཁ་འདོན་དགེ་སྦྱོར་བཅོན། འོ་དེ་དོན་དག་ང་ཕྱག་སྐོར་ར་སྐོར་ཡིན། མདོར་བསྡུ་ན་སེམས་བསྐྱེད་ཚར་ཏེ་སྟིང་ན་དགེ་བ་ཅི་ཞིག་བཅོ་ན་ཡང་སངས་རྒྱས་སི་གོ་འཕང་ཐོབ་ཅེས་སི་རྒྱུ་རུ་འགྱུར་རེད་ཀྱག། སོང་པ་སང་ན་ཅི་སོང་། བྱང་ཆུབ་སེམས་བསྐྱེད་ཟེར་ཏེ། འོ་ད་བྱང་ཆུབ་ཀྱི་སེམས་བསྐྱེད། འོ་དེ་ཀུན་ཅི་ནོག་ཟེར་ན་རྒྱལ་སྲས་བྱང་ཆུབ་སེམས་དཔའ་ངོ་ནི་ཉམས་ལེན། རྒྱལ་སྲས་བྱང་ཆུབ་སེམས་དཔའ་ངོ་ནི་ལག་ལེན་ཡིན་པ་སང་ན་འོ་ང་རང་འོ་དེ་ནས་བླ་ན་མེད་པའི་བྱང་ཆུབ་བམ་སངས་རྒྱས་སི་གོ་འཕང་ཐོབ་ཅེས་སི་དོན་དག་ག་འོ་སེམས་བསྐྱེད་ཡིན་ཟེར་ཏེ་ནོག། སོང་པ་སང་ན་བྱང་ཆུབ་སེམས་བསྐྱེད་རྒྱལ་སྲས་ལག་ལེན་ཡིན། སྔར་གྱི་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱིས་ཉམས་ལེན་འོ་ཟུག་ཞིག་མཛད་དེ་སྐྱོད་དེ་ནོག། སོང་པ་སང་ན་ང་སང་འོ་ཟུག་ཞིག་བསྐྱེད་ཡིན་བསམ་སྟེ་འོ་ད་ང་དང་བསམ་བློ་བཏང་སྟེ་འོ་ད་ང་དང་ཆོ་ག་དཔེ་ཆ་ཁ་འདོན་དགེ་སྦྱོར་ག་ཟུག་ཞིག་ཡིན་ནའང་ཚང་མའི་མགོ་ལ་ང་དང་སེམས་བསྐྱེད་པོ་ནང་སྐྱབས་འགྲོ་གཉིས་ཀ་ཡོང་འདུག་ག་ལེ། ཚིག་ཞིག་ཚིག་བཀོལ་སྟངས་མི་འདྲ་བ་མ་གཏོགས་ཚིག་ཚང་མ་ཡོད་དེ་ནོག་ད། སེམས་བསྐྱེད་དེ་ཚིག་ཡོད་དེ་ནོག་ད། ད་དེ་ན་ང་དང་ཚང་མ་ལ་དུས་རྒྱུན་ན་ཁྱོར་ཆ་ཞིག་ཧ་ལེ། བདག་གིས་སྦྱིན་སོགས་བགྱིས་པའི་ཚོགས་རྣམས་ཀྱིས། འགྲོ་ལ་ཕན་ཕྱིར་སངས། ངས་སྦྱིན་པ་བཏང་པ། ཚུལ་ཁྲིམས་སྲུང་བ། བཟོད་པ་སྒོམ་པ། འོ་ད་ཅི་ཞིག་དགེ་བ་ཞིག་བསྒྲུབས་ཏེ་ཡོད་ན་ཕྱག་སྐོར་བ་མ་ཎི་ཐ་ན་བཟུང་སྟེ་དམིགས་བརྩེ་མ་ཕྲེང་སྐོར་གཅིག་མ་གཏོགས་བཏོན་ཏེ་མེད་ན་ཡང་འདྲ། མ་ཎི་པདྨའི་ཕྲེང་སྐོར་10མ་གཏོགས་བཏོན་ཏེ་མེད་ན་ཡང་འདྲ། འོ་དེ་ཚང་མ་ཁེ་ཏེ་ན་སུའི་དོན་དག་ཡིན་ཟེར་ན། ནམ་མཁའི་མཐའ་དང་མཉམ་པའི་འགྲོ་བ་སེམས་ཅན་ཐམས་ཅད་སངས་རྒྱས་སི་གོ་འཕང་ཐོབ་ཅེས་སི་སངས་རྒྱས་སི་ས་ལ་ཁྲིད་ཅེས་སི་ཕི་ཡ་གོ་མ་རང་ང་རང་སངས་རྒྱས་སི་གོ་འཕང་མ་ཐོབ་ན་དེ་ནུས་པ་ཐོབ་པ་མིན། འོ་དེ་ནུས་པ་ཐོབ་ཅེས་ལ་ང་རང་སངས་རྒྱས་སི་གོ་འཕང་ཐོབ་སྟེ་ཁོང་ཚང་མ་ཡང་སངས་རྒྱས་སི་གོ་འཕང་ཁྲིད་ཅེས་སི་དོན་དག་ང་སངས་རྒྱས་འགྲུབ་པར་ཤོག་ཟེར་ཏེ་ཧ་ལེ། དཔེར་ན་ང་ག་ནང་ཕྲུ་གུ་རྣམ་དཔྱོད་ཅན་ཅིག་ཤེས་ཡོན་ཅན་ཅིག་ཡོད་ན། འོ་ངའི་ཕ་མ་དང་ངའི་ཕ་མིང་བུ་སྲིང་རྣམས་ཀྱི་དཀའ་ངལ་སེལ་ཅེས་སི་ཕི་ཡ་ང་འོ་དེ་ནི་སློབ་སྦྱོང་རྒྱལ་ལ་བཅོས་ཏེ་དཔོན་པོ་གི་བཟང་པོ་ཅིག་བཅོས་ཏེ་ཨེ་ནི་ཁོང་ཚང་མའི་དཀའ་ངལ་བོ་ངས་སེལ་ཡིན། དག་ས་ང་དེ་སེལ་ཅེས་སི་ནུས་པ་མི་ནུག། འོ་ང་ག་དེ་ཟུག་གོ་ན་བཟང་པོ་ཞིག་ཐོབ་ན་ང་ཁོང་ཚང་མའི་དཀའ་ངལ་བར་དུ་སེལ་ཡིན་བསམ་སྟེ་ཁོས་སློབ་སྦྱོང་བཅོ་ཨན་པོ་ཅིག་ཨེ་ནི་སློབ་སྦྱོང་མཐར་འཁྱོལ་ཡོང་འདུག་ཨ་ལེ། ཨེ་ནི་ཁོ་སེམས་ཁོ་རང་གོ་མེ་ཀ་བསམ་བློ་བཏང་ཀ་ནང་བཞིན་སླེབས་ཨན་པོ་ཅིག་དེའི་སྟེང་ན་དཀའ་ངལ་ཚང་མ་སེལ་ཉན་ཡོད་ཀྱག། དག་ས་ཁོ་རང་ཅང་ཡོད་མེད་པ་སང་སེལ་ཉན་ན་མེད་ཀྱག། འོ་དེ་ན་ཙོགས་ལ་དག་ས་ང་དང་སེམས་ཅན་ཐམས་ཅད་ཀྱི་དོན་ཨ་ཟེ་ག་བོར་སེམས་ཅན་10འི་དོན་ནང་བཅོ་ཉན་ན་མེད་ཀྱག། སེམས་ཅན་གཅིག་གཉིས་ཤིག་གི་དོན་དག་ཆ་ཚང་པ་ཞིག་དང་ཆ་འཛོམས་པ་ཞིག་དང་ཨེ་ནི་མ་ལུས་པ་ཞིག་བཅོ་ཉན་ན་མེད་པ་སང་ན། འོ་ད་དེ་ཚང་མ་བཅོ་ཉན་མཁན་པོ་སུ་འདུག་ཟེར་ན་སངས་རྒྱས་བཅོམ་ལྡན་འདས་བཞུགས་འདུག། བདེན་པ་སངས་རྒྱས་ལ་མཐུ་བསམ་གྱིས་མི་ཁྱབ་པ་འདུག། རྫུ་འཕྲུལ་བསམ་གྱིས་མི་ཁྱབ་པ་འདུག། ནུས་པ་བསམ་གྱིས་མི་འོ་སེམས་ཅན་གང་ལ་གང་འདུལ་གྱི་ཆོས་བསྟན་ཉན་འདུག། གང་ལ་གང་འདུལ་གྱི་ཕན་ཐོགས་བཅོ་ཉན་འདུག། འོ་སེམས་ཅན་སུ་ལ་ཅི་ཞིག་དགོས་ཟེར་ན་དེ་འདྲ་མ་སྐྱོད་དེ་རྫུ་འཕྲུལ་བསྟན་ཏེ་ཨེ་ནི་ཁོའི་བསམ་བློ་ནང་བཞིན་མངོན་ཤེས་ཀྱིས་མཁྱེན་ཏེ་ཨེ་ནི་ཁོ་ལ་དཀའ་ངལ་བར་དོ་ཅི་ཞིག་ཡོད་ན་དེ་ཐམས་ཅད་སེལ་ཉན་འདུག། སོང་པ་སང་ན་ད་སངས་རྒྱས་པོ་བདེན་པའི་རང་འདུག། སོང་པ་སང་ན་ང་ཡང་སངས་རྒྱས་ནང་བཞིན་ཅིག་སེམས་ཅན་གྱི་དོན་བཅོ་དགོས་ཤེས་བཅོ་ཉིན་དྲག་འོ་བཅོ་དགོས་ཤེས་སི་བསམ་བློ་རག། སོང་པ་སང་ན་གོ་མ་ང་རང་སངས་རྒྱས་དགོས་འདུག་ཟེར་ཏེ་འོ་ད་འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་ཀ་ནང་བཞིན། དག་ས་འདི་ནང་དེ་ཕྱིར་མཐའ་ཡས་སེམས་ཅན་བསྒྲལ་བྱའི་ཕྱིར་ཟེར་པོ་ཅིག་མཐའ་ཡས་པའི་སེམས་ཅན་རྣམས་འཁོར་བ་ན་བསྒྲལ་བར་བྱ་བའི་ཕྱིར་ཡང་མིན་ན་ཕི་ཡ་འོ་ང་བྱང་ཆུབ་ཀྱི་སེམས་བསྐྱེད་ཡིན་ཟེར་ཏེ་བྱང་ཆུབ་སེམས་བསྐྱེད་རྒྱལ་སྲས་ལག་ལེན་ཡིན། ཨ་ལེ། འོ་དེ་ན་ཙོགས་ལ་ཨེ་ནི་ང་དང་ག་ཁེ་ཏེ་ནང་ག་ནི་མངོན་རྟོགས་རྒྱན་ནི་ནང་སེམས་བསྐྱེད་པ་ནི་གཞན་དོན་ཕྱིར་ཡང་དག་རྫོགས་པའི་བྱང་ཆུབ་འདོད་གསུངས་ཏེ་འདུག་ཨ་ལེ། འོ་སོང་པ་སང་ན་འོ་ད་དེ་ནི་ད་དེ་ཀ་ན་ང་དང་བདེན་པའི་རང་ཧ་ལེ་འོ་སེམས་བསྐྱེད་ཟེར་པོ་ཅིག་ཁག་ཅན་ཆེད་ཀྱག། ད་ང་དང་ཐེག་པ་ཆེན་པོའི་ཆོས་འགྱུར་དང་མ་འགྱུར་པོ་ག་ན་རག་ལས་སེད་ཀྱག་ཟེར་ན་འོ་སེམས་བསྐྱེད་དང་མ་བསྐྱེད་ཡིན་ན་ག་སེམས་བསྐྱེད་ཡོད་པའི་སྒོ་ན་ཆོས་ཅི་ཞིག་དགེ་བ་བསགས་ན་འོ་དོ་ཐེག་པ་ཆེན་པོའི་ཆོས་སུ་འགྱུར་རེད་ཀྱག། སངས་རྒྱས་སི་གོ་འཕང་ཐོབ་ཅེས་སི་རྒྱུ་རུ་འགྱུར་རེད་ཀྱག། ག་སེམས་མ་བསྐྱེད་ད་ཡོད་ན་ཧ་ལེ། འོ་བསམ་བློ་བྱང་ཆུབ་ཀྱི་སེམས་སམ་འོ་ཟུག་བསམ་བློ་ད་དག་ས་ང་དང་བྱང་ཆུབ་ཀྱི་སེམས་བདེན་པ་མཚན་ཉིད་པ་ཞིག་ཡང་དག་པ་ཞིག་ད་སྐྱེ་ཡ་མ་རོག། ཡིན་ནའང་དག་ས་གོ་མེ་པོ་ང་དང་བཅོས་མ་ཞིག་ཧ་ལེ་ག་ང་དང་བསམ་བློ་བཏང་སྟེ་གཡས་ན་སྐྱོར་ཏེ་གཡོན་ན་སྐྱོར་ཏེ་བསམ་བློ་བཏང་སྟེ་སྔ་ཐོག་ཕི་ཐོག་མཚན་ཉི་མ་ཚང་མ་སྒོམས་ཏེ་འོ་ཟུག་སྐྱོན་ཅིག་སྐྱོན་པོ་ཅིག་ཨེ་ནི་བན་ཅིག་ཁོ་རང་ཁོ་རང་གོམས་གཤིས་ཐེབས་པ་པོ་ཅིག་ཨེ་ནི་ཁོ་རང་བྱང་ཆུབ་ཀྱི་སེམས་བདེན་པའི་ཁོ་རང་པོ་སྐྱེས་ཏེ་ཡོང་བ་ཀྱག། སོང་པ་སང་ན། འོ་དག་ས་ང་དང་ད་དཔེ་ཆའི་གཞུང་ངོ་ན་བསམ་བློ་བཏང་ཅིག་རྒྱུ་མཚན་བསམ་བློ་བཏང་ཅིག་དེ་བྱང་ཆུབ་ཀྱི་སེམས་སྐྱེས་ན་ཕན་ཐོགས་ཡོད་མཁན་པོ་བྱང་ཆུབ་ཀྱི་སེམས་སྐྱེ་ལུགས་སྐྱེ་སྟངས་པོ་ཧ་གོ་འཇུག་བཅུག་ཡིན་ཅིག། འོ་དེ་སྐོར་ལ་ང་དང་ཨེ་ནི་ག་ཆོས་དགེ་བ་བསགས་དེ་ན་ཙོགས་ལ་ད་དག་ས་ང་དང་འོ་ཟུག་གི་བསམ་བློ་མི་འཁོར་ཅེས་པོའང་ཅི་ནོག་ཟེར་ན་ང་དང་སྐྱེ་བ་སྔན་མ་ན་སོགས་ཐོག་མ་མེད་པ་ན་བསགས་པའི་ལས་ངན་སྡིག་སྒྲིབ་མང་པོ་ཞིག་ཡོད་པ་སང་ན་འོ་དེ་ལས་ངན་སྡིག་སྒྲིབ་ཚང་མ་ང་དང་བསྒྲིབས་ཏེ། ཐ་ན་བཟུང་ན་ང་དང་སློབ་སྦྱོང་ཅོ་ཅེས་སི་གོ་སྐབས་བ་མི་ཐོབ་ཅེས། ཅོ་ཅེས་སི་གོ་སྐབས་ཐོབ་ན་ཡང་མི་ཤེས་ཤེས། ཤེས་ན་ཡང་ཡང་ཉམས་ལེན་ཅོ་ཡིན་ན་སྐབས་ལ་བསམ་པོ་ཅིག་ཏུ་ཨེ་ནི་ཁོ་རང་ཏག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 ་ཅིག་ཁྲིག་ཅིག་ཁོ་དེ་ནང་མི་ཡོང་ཅེས་ཤིག། འོ་ད་ང་དང་འོ་ཟུག་གི་རྐྱེན་ངན་བར་ཆད་མང་པོ་འདུག་ག་ལེ། འོ་ད་དེ་ཚང་མ་ཁེ་ཏེ་ན་ཕི་ལོག་མི་རྐྱེན་ངན་བར་ཆད་ཅོ་མཁན་ང་དང་སུའང་ཅོ་ཉན་ན་མ་ནོག། ཆོས་ལ་ང་དང་བར་ཆད་ཅོ་ན་ང་དང་རང་ནང་རང་བསམ་བློ་ངན་པས། ང་དང་རང་ནང་རང་སྐྱེ་བ་སྔན་མ་ན་བསགས་པའི་ལས་ངན་སྡིག་སྒྲིབ་ཀུན་ནིས། འོ་ང་དང་རང་ནང་རང་ཡེ་དེ་ནས་རྣམ་གཡེང་ལེ་ལོའི་དབང་དུ་སོང་སྟེ་འོ་དེ་ཉོན་མོངས་པའི་རིགས་སི་འོ་དེ་བསམ་བློ་ངོ་ནིས་ཁེ་ཏེ་ན་ང་དང་ཆོས་ལ་བར་ཆད་ཚང་མ་སང་ཆེ་ཤོས་པོ་འོ་དེ་ཅོ་རུག་ག་ལེ། སོང་པ་སང་ན་ང་དང་ཚང་མ་སུ་དང་སུ་ཞིག་ཡིན་ན་སློབ་སྦྱོང་ཆོས་ཀྱི་སློབ་སྦྱོང་སྐོར་དེ་མེད་ཅོས་ཏེ་བདེན་པ་ཆོས་ཀྱི་བྲོ་བ་ཡག་པོ་ཞིག་མྱོང་སྟེ་རྒྱལ་ལ་ཞིག་མྱོང་སྟེ་ཡོད་ན། འོ་ད་དེ་ཀ་ན་ཨེ་ནི་ང་དང་ཅི་ཆ་ནོག་ཟེར་ན་ཆོས་པོ་སྤུས་དག་པོ་ཞིག་དང་ཚད་དང་ལྡན་པ་ཞིག་དང་ཡང་དག་པ་ཞིག་ཡོང་ཅེས་ལ་ 100% ང་དང་ཕན་ཐོགས་ས་ནོག་ཧ་ལེ། སོང་པ་སང་ན་འོ་ད་ང་དང་དུས་དང་རྣམ་པ་ཀུན་ཏུ། དུས་རྒྱུན་ན་ང་དང་དེ་ནས་ག་ཕྱག་དཔེ་ངོ་ནས་ཚོགས་བསགས་སྒྲིབ་སྦྱོང་མཛད་དགོས་ཤེས་པོ་མ་ཁག་ཅན་ཡིན་ནོག། དུས་རྒྱུན་ན་ང་དང་རྒན་ལས་ངོ་ནས་དེ་ནས་ཕྱག་དཔེ་ངོ་ནས་ན་དེ་བོ་མོལ་འདུག་ག་ལེ། ཕྱག་དཔེ་ཁྲིད་ད་མཛད་ཙ་ན། དགེ་བ། སློབ་སྦྱོང་པོ་ང་དང་ས་ལེ་ག་ཁེ་ཏེ་ན་དཔེར་ན་ཨེ་ནི་ག་བོ་གང་ཟེག་ཨེ་ནི་ཅོ་ཨ་ལ་ཚོགས་བསགས་སྒྲིབ་སྦྱང་པོ་ཁེ་ཏེ་ན་ཁལ་གཅིག་ཟེག་དགོས་ས་ནོག་ཟེར་ཏེ་ང་དང་ནས་ལ་དཔེ་བོར་ན་ཧ་ལེ། འོ་སློབ་སྦྱོང་པོ་བོ་གང་ཟེག་ཅོ་ཨ་ལ་ཨེ་ནི་ག་ཚོགས་བསགས་སྒྲིབ་སྦྱང་པོ་ཁལ་གཅིག་ཟེག་མེད་ན་དེ་སློབ་སྦྱོང་པོ་དེ་ནང་ཆུད་ད་མ་ནོག། འོ་སོང་པ་སང་ན་ཨེ་ནི་གོ་མའི་ཀ་ཁེ་ཏེ་ན་ང་ཏང་དཔེར་ན་ང་ཏང་ཅ་ལག་རིན་ཐང་ཅན་ཅིག་ཨེ་ནི་ཅ་ལག་དཔེར་ན་ང་ཏང་ད་ཅི་ཟེར་ཤོག་བདུད་རྩི་ཆུ་འོ་མ་ཅི་ཞིག་ཡིན་ན་འཐུང་ཅེས་རྒྱལ་ལ་བཟང་པོ་བོ་ཡོང་གོ་འཐུང་ང་ལ་ང་ལ་ང་ཏང་སྣོད་པོ་དགོས་འདུག་ག་ལེ། སྣོད་པོ་མེད་ན་ང་ཏང་ལག་པའི་ནང་བཟུང་སྟེ་ལགས་ཁ་མི་ནུག་ག་ལེ། འོ་སོང་པ་སང་ན་སྣོད་པོ་རྒྱལ་ལ་དགོས་ཤེས་པོ་ཁག་ཅན་ཆེད་པ་སང་ན་ཨེ་ནི་དེ་སློབ་སྦྱོང་ཚང་མ་ཚིར་ཀ་ནང་བཞིན་བདེ་མོ་བཅོས་ཏེ་ཤེས་ཏེ་ཉམས་ལེན་ནི་ན་ཁྱོང་ང་ལ་ང་ཏང་སྔར་གྱི་བསགས་པའི་ལས་ངན་སྡིག་སྒྲིབ་ཚང་མ་སྦྱང་དགོས་ཤེས་པོ་མ་ཁག་ཅན་ཆེད་ཀྱག། སོང་པ་སང་ན་དག་ས་ང་ཏང་ཟེར་ནི་ག་ལས་ངན་སྡིག་སྒྲིབ་པོ་ལ་ང་ཏང་ཅི་ཡོད་ཀྱག་ཟེར་ན་ལུས་ཀྱི་སྒོ་ན་ལས་ངན་སྡིག་སྒྲིབ་ཅིག། ངག་གི་སྒོ་ན་ལས་ངན་སྡིག་སྒྲིབ་ཅིག། ཡིད་ཀྱི་སྒོ་ན་ལས་ངན་སྡིག་སྒྲིབ་ཅིག། འོ་ལུས་ཀྱི་སྒོ་ན་ལས་ངན་སྡིག་སྒྲིབ་དག་ཅེས་སི་ཕི་ཡ་ང་ཏང་ཕྱག་འཚལ། སྐོར་ར་སྐོར། ངག་གི་སྒོ་ན་ལས་ངན་སྡིག་སྒྲིབ་དག་ཅེས་ལ་འོ་ང་ཏང་ཁ་འདོན་དགེ་སྦྱོར་བཏོན། ཨེ་ནི་མ་ཎི་བཏོན་ན་མཛད། ཧ་ལེ་འོ་གཟུངས་སྔགས་དཔེ་ཆ་ཕྱག་དཔེ་ཅི་འོ་དེ་ཚང་མ་ཙམ་ཉན་ཡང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 ་བཏོན་ན་མཛད། ཡིད་ཀྱི་སྒོ་ན་དེ་ནི་ག་ཁེ་ཏེ་ན་ལས་ངན་སྡིག་སྒྲིབ་དག་ཅེས་ལ་འོ་ཙམ་ཉན་བསམ་བློ་བཟང་པོ་འཁོར་བཅུག། གཞན་ལ་ཕན་ཐོགས་ཤེས་སི་བསམ་བློ་གཏོང་། རང་རྒྱབ་མདུན་ག་རུ་ཡིན་ན་མི་མཐོང་ང་འགྲོ་མཐོང་ང་མེད་འགྲོ། མི་ཚོར་རེ་འགྲོ་ཚོར་ར་མེད་འགྲོ། མི་ནང་པ་ལ་མི་ཆོས་མ་ཆོ་ཨ། འོ་རང་གིས་འོ་ཡིད་ཀྱི་སྒོ་ན་བསམ་བློ་ངན་པ་ནང་དེ་ཚང་མ་དུ་ལ་བྱམས་སྙིང་རྗེ་བྱང་ཆུབ་འོ་སེམས་ཅན་སུ་ཉམ་ཐག་པ་ཅིག་ཐུག་ན་སྙིང་རྗེ་ཧ་ལ་བསམ་བསམ་དགོས་ས། ང་ཏང་མང་པོ་ཞིག་ལས་ངན་སྡིག་སྒྲིབ་ཀྱི་དབང་གིས་ཨ་འོ་སྤོ་ན་སེམས་ཅན་སྡུག་བསྔལ་བ་ཞིག་དང་ཉམ་ཐག་པ་ཞིག་མཐོང་མཁན་པོ་ཅིག་འོ་ཁྲིག་ཡིན་ཁོ་ཨ་སྐུ་ཚོང་ཁོ་ཨ་འོ་ཟུག་ཞིག་དགོས་ཤ་ཡོད་ཟེར་མཁན་ཅིག་ང་ཏང་སེམས་ནང་ལ་བསམ་བློ་འཁོར་ར་མ་ཟད་ཁ་ན་ཡང་འདོན་ན་བིང་འདུག་ག་ལེ། འོ་དོ་བིང་ན་ཅི་ནོག་ཟེར་ན། དོན་དག་ག་རང་ནང་རང་ཡིན། ཚོགས་བསགས་སྒྲིབ་སྦྱང་ཅོ་ཅེས་ཨ་ཟེ་ག་བོར་ཏེ་ལས་ངན་སྡིག་སྒྲིབ་ཐེབས་པ་བསགས་ཏེ་ནོག་ད། འོ་མི་གཞན་གྱི་བསྟན་པ་ཁོ་ཁོ་རང་ང་ལས་ང་སྐྱེ་བ་སྔན་མའི་ལས་སི་རྣམ་སྨིན་ཅིག་སྨིན་ཏེ་ཨི་ཟུག་སྡུག་བསྔལ་མྱོང་ངིན་མྱོང་ངིན་ཅིག་ད་རུང་དེ་ཀ་ང་ཏང་སྣན་མ་ཁྲིག་སོང་སྐུ་དེ་དེ་ན་དགོས་ཤ་ཡོད་ཟེར་ཅིག་འདུག་ན་འོ་ད་དེ་ནི་ང་ཏང་ཀ་ཟུག་ཞིག་སོང་ད། འོ་ད་ང་ཏང་ཡང་རྒྱུ་མཚན་བསམ་ན་འོ་ཁོས་ང་དེ་ཨི་ཟུག་ཟེར་ནག་པ་ཁོས་ང་ཁོ་བཙོག་པོ་ཡོད་པ་བསམ་ན་ཨེ་ནི་ཁོ་ཁོ་རང་ཉོན་མོངས་པའི་གཞན་དབང་ཅན་དུ་སོང་མཁན་ནི་གང་ཟག་ཅིག་སེམས་ཅན་ཅིག་ཡིན་པ་བསམ་ན་ཁག་མེད་ཀྱག་སྡིག་པ་རིག། ང་ཏང་བར་བར་ལ་འོ་ཟུག་ཉོན་མོངས་པའི་གཞན་དབང་དུ་སོང་སྟེ་མི་འདྲ་མི་འདྲ་ཅོ་དགོས་འདུག་ག་ལེ། སོང་པ་སང་ན་སྙིང་རྗེ་སྒོམ་དགོས་སོ་ནོག། ཉམ་ཐག་པའི་སེམས་ཅན་ཀ་ཟུག་ཞིག་ཡིན་ན་ང་ཏང་དོ་ལ་ཨང་བ་ཁྲིག་སོང་སྐུ་དེ་འདི་ན་དགོས་ཤ་ཡོད་མ་ཟེར་ར་སྐྱབས་སྙིང་རྗེ་སྒོམ་ན་དོ་ཁེ་བཟང་པོ་སུ་ཡོད་ཀྱག་ཟེར་ན་ང་ཏང་རང་ཡོད་ཀྱག། ག་ཟུག་གི་ཁེ་བཟང་ཡོད་ཀྱག་ཟེར་ན་བསམ་བློ་བཟང་པོ་ཙམ་ཞིག་འཁོར་ནའང་སྐྱེ་བ་སྔན་མ་ན་བསགས་པའི་ཡིད་ཀྱི་སྒོ་ན་བསགས་པའི་ལས་ངན་སྡིག་སྒྲིབ་ཐམས་ཅད་སྦྱང་བར་མ་ཟད་ཨེ་ནི་ཡིད་ཀྱི་སྒོ་ན་དགེ་བ་དཔག་ཏུ་མེད་པ་ཞིག་བསགས་ནོག་ལེ། འོ་ང་ཏང་ད་འོ་དུ་མ་ཅོ་ཨ་སློབ་སྦྱོང་མེད། བསམ་བློ་བཏང་བཟོ་འདུག་བཟོ་མེད། འོ་དེ་ནི་བག་ཆགས་ངན་པ་ན་ལས་ངན་པ་མང་པོ་ཡོད་པའི་དབང་གིས་འོ་དེ་ནི་ཡིད་ཀྱི་ཚང་མ་སང་མང་ཤོས་པོ་ང་ཏང་ག་ན་བསགས་ཀྱག་ཟེར་ན་ང་ཏང་བསམ་བློའི་སྒོ་ན་སྡིག་པ་བསགས་ཀྱག། འོ་ད་བསམ་བློ་ལ་འགྱུར་བ་ཞིག་བཏང་ཉན་ན་ཚང་མ་སང་དགེ་བ་མང་ཤོས་པོ་ག་ན་བསགས་ཉན་ནད་ཀྱག་ཟེར་ན་བསམ་བློའི་སྒོ་ན་བསགས་ཀྱག། ཡིད་ཀྱི་སྒོ་ན་བསགས་ཉན་ནད་ཀྱག། སོང་པ་སང་ན་ང་ཏང་ཆོས་ལ་སློབ་སྦྱོང་བཅོས་ཏེ་བསམ་བློ་ལ་འགྱུར་བ་བཏང་ཉན་ཅེས་པོ་ནི་ཚང་མ་སང་ཁག་ཅན་ཅིག་ཡིན་ནོག་ཧ་ལེ། སོང་པ་སང་ན་འོ་ད་ང་ཏང་དེ་རིང་འདི་ཀ་ན་ཅི་གསུངས་ཏེ་འདུག་ཟེར་ན་ཐོག་མེད་དུས་ན་ལ་བདག་ལ་བརྩེ་བ་ཅན་གྱི་མ་རྣམས་སྡུག་བསྔལ་མྱོང་མྱོང་མྱོང་ཡོད་དེ་ཅིག་ང་རང་གཅིག་པོ་སྐྱིད་པོ་བཙལ་ཏེ་ད་ཅི་ཞིག་ཡོད་ཀྱག་ཧ་ལ་ཅི་ཞིག་བྱ་འོ་ད་ཅི་ཅོ་བྱ་ཁོ་ཕན་ཐོགས་ཅི་འདུག། འོ་རྒྱུ་མཚན་འོ་དེ་མཐོང་སྟེ་དེ་ནི་ག་མཐའ་ཡས་པའི་སེམས་ཅན་ཐམས་ཅད་སྡུག་བསྔལ་ལ་བསྒྲལ་བར་བྱ་བའི་ཕྱིར་དུ་ང་རང་སངས་རྒྱས་ཀྱི་གོ་འཕང་ཐོབ་དགོས་འདུག། ཐོབ་དགོས་ཤེས་ར། འོ་ད་ཐོབ་པར་བྱ་ངས་ཅོ་ཡིན་བསམ་སྟེ། དེའི་དོན་དག་ངས་ཟེར་ནི་ག་དགེ་བ་བསགས་ཕྱག་འཚལ་ལེ་སྐོར་ར་སྐོར་ནི་འོ་ད་ཅི་ཞིག་མདོར་བསྡུ་ན་བཟང་པོའི་བྱ་བ་ཅི་ཞིག་ཡོད་ན་ངས་ཅོ་ཡིན་ངས་སྒྲུབ་ཡིན། འོ་དེ་ཐམས་ཅད་ཅི་དོན་དག་ཟེར་ན་མ་དེ་མཐའ་ཡས་སེམས་ཅན་རྣམས་བསྒྲལ་བར་བྱ་བའི་ཕྱིར་དུ་བྱང་ཆུབ་འོ་བསྒྲལ་བར་བྱ་བའི་ཕྱིར་དུ་འོ་ངས་དགེ་བ་བསགས། ངས་དགེ་བ་བསགས་མཁན་ཚང་མ་འོ་དེ་ན་རྒྱུ་རུ་གྱུར་ཞིག་ཟེར་ཏེ་ང་ཏང་བསམ་བློ་བཏང་སྟེ་ཨ་ནི་དེ་ཀ་ན་ང་ཏང་ཧ་ལས་ཨ་ནི་བདེན་པའི་རང་དུས་དང་རྣམ་པ་ཀུན་ཏུ་རང་ཡི་སྒོ་ན་དེ་རིང་དཔེར་ན་ཉི་མ་རེ་རེ་ནང་རེ་རེ་ནང་ང་ཏང་དགེ་བ་བསགས་ཆོས་སྒྲུབ་པའི་མཛད་པ་ཅིག་ཐོ་རས་སྟིང་མེད་ཅོ་ཡིན་བསམ་ག་བསམ་དེ་མ་འདུག་ག་ཉི་མ་རེ་རེ་ནང་ཅི་ཞིག་ཉན་ཅེས་འདུག་ངའི་ཕྱོགས་ན། ག་ངེད་ཅག་སློབ་གྲྭའི་དགེ་རྒན་ཅིག་ཡིན་ན་སློབ་གྲྭའི་ནང་སོང་སྟེ་ཕྲུ་གུ་ངོ་ལ་སློབ་སྦྱོང་ག་ཟུག་བཅོས་ཏེ་བདེ་མོ་བཅོས་ཏེ་བསམ་བློ་བཟང་པོས་ཀུན་ནས་བསླངས་ཏེ་ག་ཟུག་སློབ་སྦྱོང་བདེ་མོ་བཅོས་ཏེ་བསླབ་ཉན་ནོག། ག་ལས་ཁུངས་ཅིག་ཡིན་ན་ཕྱག་ལས་མཛད་མཁན་ཅིག་ཡིན་ན་ཁོ་སྤྱི་ཚོགས་ལ་ཕན་པའི་ལས་ཀ་ཡིན་ནོག། དེ་ནས་རྒྱལ་ཁབ་ལ་ཕན་པའི་ལས་ཡིན་པ་སང་ན་ཁོ་དེ་ཚང་མ་ངས་ག་ཟུག་ཞིག་དེ་ན་ལྷག་དོན་དུ་དམིགས་བསལ་གྱི་ངེད་ཅག་སྨན་ཁང་ནང་བཞུགས་ཏེ་སྨན་ཞབས་པ་དང་སྨན་པའི་ལས་ཅོ་མཁན་ཀུན་ལ་ད་དེ་བས་ཀྱང་བདེན་པ་ངེད་ཅག་མདུན་ལ་ཡོང་མཁན་ནི་སེམས་ག་མི་ཀུན་ཁེ་ཏེ་ན་པད་འུ་ཐུག་སྟེ་སྲོག་ལ་ཉེན་ཁ་ཡོད་དེ་པད་འཇིགས་སེ་ཡོང་ངད་པ་སང་ན་ད་ངེད་ཅག་སྐྱོབ་ཡིན་བསམ་སྟེ་རེ་བ་བྱེད་པ་སང་ན་ད་ང་ཏང་སྨན་པ་ཀུན་ནི་སང་པེ་ནེ་ཡ་རེ་བ་སྐྱོབ། མི་ལ་མགོ་སྐོར་དང་དུས་ཚོད་ཡོད་དེ་ཡོད་དེ་ཅིག་ང་མེད་ཟེར། རྫུན་དང་ཨེ་ནི་ད་སྔ་ཏོག་ཁ་འདོན་སྔ་ཏོག་ག་རི་སྔེ་ཀ་ལངས་ཏེ་ཁ་འདོན་དགེ་སྦྱོར་གན་ཊ་ 3 བཅོས་ཏེ་ཡོད་ན་ཨལ་ཏ་ཉི་མའི་ནང་འོ་ད་ག་མི་ཡ་ཕན་ཐོགས་ཐོགས་དགོས་སེ་ཀ་ང་ཏང་ཕན་ཐོགས་མ་ཡིན་ན་འོ་ད་སྔ་ཏོག་ཁ་འདོན་སྐྱོར་མཁན་ཚང་མ་སྒོར་ལ་ནོག་ད། འོ་དེ་ན་དམིགས་བསལ་གྱི་ང་ཏང་སྨན་ཞབས་པ་ཀུན་ལ་ད་དེ་བས་ཀྱང་ཨེ་ནི་ང་ཏང་བདེན་པའི་ད་ཆོས་སྒྲུབ་ཅེས་སི་གོ་སྐབས་ཡོད་ནང་མེད་ནང་ཅིག་འདུག་ག་ལེ། འོ་སྔར་གྱི་རྒྱལ་སྲས་བྱང་ཆུབ་སེམས་དཔའ་མང་པོ་ཞིག་སྨན་པའི་གི་དེ་ནི་སྐྱེ་བ་བསྣམས་ཏེ་ཨེ་ནི་ག་སྨན་པ་མཁས་པ་ཁོ་རང་སློབ་སྦྱོང་མཛད་དེ་ཨེ་ནི་འགྲོ་བ་སེམས་ཅན་ལ་སྨན་གྱི་སྒོ་ནས་ཕན་ཐོགས་མཛད་ཅེས་པོ་ཁེ་ཏེ་ན་བདེན་པའི་རང་ཨེ་ནི་ག་100%་དེ་ན་ད་ཀུན་སློང་དང་བཟང་པོ་དང་འབྲེལ་ཏེ་ཡོད་ན་ནི་100%་ཕན་ཐོགས་ཤེས་ཡོད་དེ་ནོག་ལེ། འོ་ད་ང་ཏང་མང་པོ་ཞིག་གིས་རྒྱུ་ནོར་གྱི་དབང་དུ་སོང་པེ་ནེ་ལ་ང་འདོད་ཆགས་སྐྱེས། ཨེ་ནི་དེའི་དབང་གིས་འོ་ཕན་ཐོགས་ཤེས་པོ་ཁོ་ཕན་ཐོགས་པོ་ལ་མ་ལྟ་རང་ག་ཡོང་སྒོ་གཅིག་པོ་ཨ་ལྟ་སྟེ་ལས་བཅོ་ན་ནི་འོ་དེ་ནི་ནང་པ་སངས་རྒྱས་པའི་ད་སྨན་པ་ཞིག་མ་ནོག། འོ་ད་ཕྱི་རོལ་པའི་དེ་ནི་ཆོས་ལུགས་ལ་འབྲེལ་སྨན་པ་ཞིག་འོ་ཟུག་ཞིག་ཡིན་ནོག། ད་སོང་པ་སང་ན་ནང་པ་སངས་རྒྱས་པའི་ཆོས་ལ་བརྟེན་མཁན་ནི་སྨན་པ་ཞིག་ཡིན་ན་ནད་པ་སུ་དང་སུ་ཞིག་ལ་ཡང་བྱམས་སྙིང་རྗེའི་སྒོ་ནས་རང་གི་དུས་ཚོད་དེ་ཙམ་ཞིག་ཐོབ་མཁན་པོ་ཙམ་ཞིག་ཉན་མཁན་པོ་དེ་ནང་བཀོལ་ཏེ་འོ་གཞན་ལ་ཕན་ཐོགས་བཅོ་ན། འོ་ད་ང་ཏང་ཚོགས་བསགས་སྒྲིབ་སྦྱང་ཡོད་ནང་མེད་ནོག། སོང་པ་སང་ན་ད་དེ་རིང་གཙོ་བོ་ང་ཏང་ཡི་ག་ན་ཞུ་ཅེས་པོ་ཅི་ནི་ཟེར་ན་བྱང་ཆུབ་མཆོག་ཏུ་སེམས་བསྐྱེད་པ་ཟེར་མཁན་པོའི་ཀ་ཨེ་ནི་རྒྱལ་སྲས་ཐོགས་མེད་བཟང་པོས་ཨེ་ན་རྩ་བ་ཞིག་གསུངས་ཏེ་ཡོད་དེ་ནོག། འོ་དེ་སྐོར་ལ་ངས་འགྲེལ་བ་མདོར་བསྡུས་ཤིག་བཅོས་ཏེ་ཞུས་ཏེ་དེ་ནི་ཚང་མ་ལ་ཐུགས་རྗེ་ཆེ།